ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 16 ኦክቶበር ሰነት 2021 ዱሉይ ለሀለ አክባር እቀርብ እግልኩም። አክባር ልቀርብ እግልኩም አድም ሳልሕ ሐሪሽ። ከሰልፍ ርእስ አክባር። እድንያይት አመል ሐጺብ እደይ ዲብ መዲነት ባጽዕ ትዘከረት። ዲብ እዳረት ደዋዬሕ ሰረጀቃ 576 መዋጥን ምድር ጤሰ ተሀየበዮም። አቅሊም ግብለት በሐር ቀያሕ ዐወር እግል ዳፍዖት ምስዳራት ትሩድ ልትነሰእ ህላ። ጃፓን ወግብለት ኮርያ ዕላቃተን እግል ለአስንያ ካድመ ክምሰል ህለያ ተአከደ። ዲብ ሩስያ እትለን ሰለስ አምዕል ዐደድ ሐማይም ወሞት ኮቪድ 19 ወሰከ። ኬንያ 2.4 ሚልዮን መዋጥኒን ሻፍገት ራድኢት ልትሰፈሮ ህለው። ምን አርእስ አክባር ዲብ ተፋሲሉ። ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል ወመራክዝ ፍሑስ እበ ገአ ፍሑሳት ላቦራቶሪ፣ ስስ መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ምን እሎም ለአርበዕ ዲብ መራክዝ ክልኩል አስመረ ለጸንሐው ዲብ ገብኦ፣ ለክልኦት ህዬ ዲብ መራክዝ ክልኩል ፍሑሳቶም ለጸንሐው። እብ አሳስ እሊ፣ እብ ዓመት ዐደድለ ኮሮና ቫይረስ ለሐመው መዋጥኒን አስክ እለ ዮም 6773 ባጽሕ ህላ። 6676 ምን እሎም እንዴ ሐየው ለአትሳርሐው፣ 44 ለአትወፈው፣ 53 ህዬ ዲብ እስብዳልያት ልትዓለጆ ለህለው ቶም። ውዛረት ዓፍየት፣ 16 ኦክቶበር ሰነት 2021። እድንያይት አምዕል ሐጺብ እደይ እብ ደረጀት አቅሊም ቅብለት በሐር ቀያሕ ማሌ 15 ኦክቶበር ዲብ መዲነት ባጽዕ እብ ለትፈናተ ወራታት ዘከረት። ዲብላ እብ መዓወነት ውዛራት ተዕሊም ወዓፍየት ለአትነዘመ በርናምጅ፣ መስኡል መዳርስ ምዴርየት ባጽዕ መምህር እስማዒል ሳልሕ እትላ ለአስመዐ ከሊመት፣ እብ ክሱስ ሐጺብ እደይ ወመናፍዕቱ ዲብ መዳርስ ለገብአ አትፋዝዖት ፍገሪት ሰኔት ትትረከብ ምኑ ክምሰል ህሌት ዲብ ሸሬሕ፣ እብ ለትደቀበ እግል ለአተላሌ ትፋና። ዲብ ፈሬዕ ውዛረት ዓፍየት አቅሊም ቅብለት በሐር ቀያሕ መስኡል ሐብሬ ወአትፋዝዖት አሰይድ ብርሃኔ አለምሰገድ እብ ጀህቱ፣ ኩለ ነዳፈት ወሕጽብ እደይ ህዬ ፍንቲት ዲብ አንቀሶት እብ ነቃስ ነዳፈት ለመጽኦ ወለልዐዱ ሕማማት ዋድሕ ጋብእ ክምሰል ሀለ ሐቆለ ሸርሐ፣ ክሎም መዋጥኒን ወፍንቱይ ህዬ ደረሰ እትሊ መጃል እሊ እብ ለትደቀበ እግል ልሻርኮ ተሐሰበ። ምዲር ምዴርየት ባጽዕ አሰይድ ሀይለ አስፈሀ ህዬ፣ ሕጽቤ እደይ ለቀለት ወፍገሪት ሰኔት ለበ በሰር መዳፍዐት ሕማማት ክምሰልተ ዲብ ወዴሕ፣ ለበርናምጅ ለነዘመው ሐመደ። እተ መናሰበት ዲብ ነዳፈት ወአህምየተ ለረከዘ ጅግረ መዕሉማት ዓም ዲብ ፍንጌ ምን አርበዕ መዳርስ ለትወከለው ደረሰ ክምሰል ገብአ ወኪል ኤሪና ምን ባጽዕ ሐበረ። ዮም 16 ኦክቶበር ዲብ እዳረት ደዋይሕ እምባደርሆ 280 አንሳት ለልትረከበ ዲቦም 576 ሰብለ ድጌ አራዲ ጤሰ ተሀየበዮም። ዲብለ ዓደት አሽቃል መሕደሮ ዕዉት እግል ልግበእ ለጀህደው ክሎም ጀሃት ሕኩመት እብ ዓመት፣ አንፋር ፈርዕ አርድ አቅሊም ምግብ ህዬ እብ ፍንቱይ ለሐመደ መስኡል እዳረት ደዋይሕ እምባደርሆ አሰይድ ተክሊት በርሄ፣ ለተሀየበ አራዲ፣ ዲብ ተማመት ከደማት እጅትማዕየት ዶር ክምሰል ቡ አፍሀመ። ዲብ እዳረት አቅሊም ምግብ መስኡል ፈሬዕ አራዲ አሰይድ መኮነን ማኢል እብ ጀህቱ፣ አርድ ለነስአው ውላድ እምባደርሆ ዲብ ከርስ ዐድ ወካርጅ ለነብሮ ወለለአትሐዜ ዋጅባት ወሳይቅ ለአትመመው ክምሰልቶም ዲብ ለሐብር፣ ዋጅብ አዋጅ አራዲ ቀራር ዕልብ 85.1994 እግል ለአትምሞ ተሐሰበ። ምዲር ምዴርየት ሰረጀቃ አሰይድ ክፍለማርያም ገብረመስቀል ህዬ፣ አትሐዘዮት ተውዘዕ አራዲ ጤሳ ዲብ መናበረት ሸዐብ እት ለአፍህም፣ ለወጅቦም ዲብ እንቱ፣ እብ ለትፈናተ አስባብ እትሊ ናይ አዘ ተውዘዕ ለኢነስአው ሐቆ ህለው፣ ወሳይቆም እቡ ዲብ እዳረት እግል ልምጽኦ ትዋሰ። እት አቅሊም ግብለት በሐር ቀያሕ ዐወር እግል ዳፍዖት ምስዳራት ትሩድ ልትነሰእ ክምሰል ሀላ፣ ዲብ ፈሬዕ ውዛረት ዓፍየት መስኡለ ውሕደት ለኢለዐዱ ሕማማት አሰይደ ህይወት ገብረመስቀል ሐበረት። ተፋሲል እሊ ከበር ምን መንሱር ዐስማን ልተላሌ እግልኩም። እት አቅሊም ግብለት በሐር ቀየሕ ሕማም ዐወር እግል ዳፍዖት ምስዳራት ትሩድ ልትነሰእ ክም ሀላ፣ ዲብ ፈርዕ ውዛረት ዓፍየት መስኡለት ውሕደት ለኢለዐዱ ሕማማት አሰይዳ ህይወት ገብረመስቀል ሐበረት። አሰይደ ህይወት እግል ኤሪና እተ ሀበተ ሐብሬ፣ እብ ዓመት ለትፈናተ አስባብ ሕማም ዐወር ምንመ ሀላ፣ ሐፋነት ጸሓይ ወናዙር እንዴ ኢትወዴ ለገብእ ወራታት ጀለቦት ዓሳ፣ ዲብለ መንጠቀት እብ ዓመት ዲብ ግንራሪብ በሐር እተ ህለያ ደገጊት ህዬ እብ ፍንቱይ ለአግደ አስባብ ሕማማት ዕንታት ክምቱ ሸርሐት። ዕንታት ሐሳስ ሰበት ቱ፣ ትሉሊት መራዔት ክም ለአትሐዝዩ እንዴ ሸርሐት፣ ዲብለ አቅሊም መጥመጦርላ እብ ለትነዘማ ዲብ መአሰሳት ዓፍየት ለልትሀየብ ከደማት ሕክምና ዕንታት፣ ዲብ እዳራት ደዋይሕ ወመዳርስ ፍሑሳት ዓፍየት ዕንታት ክም ገብእ ፍገሪቱ ህዬ ለልትሐመድ ክምቱ ሐበረት። እብ አሳስ እሊ፣ ዮም ዓመት እባ ገብአ ንዙም አሽቃል፣ ዝያድ 1600 ነፈር እባ ገብአ እግሎም ፍሑስ ዕንታት፣ ሕማም ቀሊል ለጸንሐ ዲቦም 166 ነፈር ደዋ ወናዙር ልትሀየቦም ዲብ ህላ፣ ቅርሐት ለጸንሐ ዲቦም 324 ነፈር ህዬ፣ ዐመልየት እግል ትግበእ እግሎም አምዕል ጽቡጥ እሎም ክም ህላ፣ አሰይደ ህይወት እብ ተውሳክ ሐበረት። እዳሪን ወመስኡሊን ድጌ ዲብ ዐውቴ ለአሽቃል አበርካቶም ውቁል ክምቱ እንዴ ሸርሐት ህዬ፣ ለዲብ ዐሰብ ጢዖ ወዐዲ ለገብእ ዐመልየት ቅርሐትመ እሊ ለመስል መሻረከት እግል ሊደው አትፋቀደት። ዲብ አቅሊም ጋሽ ባርካ፣ አሽቃል ምህነት ፈን እግል ልትደቀብ ለአመመ እብ ፈርዕ ዓዳት ወርያደት ለአትነዘመት ህድግ፣ እት ዮም 14 ኦክቶበር ዲብ መዲነት ባርንቶ ገብአት። ዲብ ለትፈናተ መጃላት ለሸቁ ሰብ ፈን ለሻረከው ዲበ ህድግ፣ ብዝሔ ዐዋዲ ለአቅሊም እብ ዋጅብ ለፈትሽ፣ ሕሽሞታት ዓዳት ለልሐፍዝ ክምሰልሁመ፣ ምን እስል ለኢሬመ አሽቃል ምህነት ፈን እግል ልፍሬ ለሀደፈ ክምሰል ዐለት ተአመረ። ሙዲር ዓም ፈርዕ ዓዳት ወርያደት አሰይድ እድሪስ ሳሌሕ እተ ለሀበዩ ሸሬሕ፣ አርዛቅ ዓዳት ወፈን አቅሊም ጋሽ ባርካ ዲብ ሸሬሕ፣ ዲብለ መጃል ለሸቁ ፈናኔን ሸባብ፣ ሕሽሞታት ወአስሊት ገቢሎም እብ ዋጅብ እግል ለርኡ፣ ዲብ ሕፍዝ ትሩድ ለአተንከበ ወቀይ እግል ሊደው ሊካሁ ቀደመ። ዲብለ መናሰበት በቃዐት ለገብእ ለሀለ አሽቃል ፈን እግል ትደቀብ፣ መታብዐት ማርሒት ወአትናያት እግል ልግበእ፣ እብ ደረጀት አቅሊም ወእዳራት ለገብእ ወራታት ፈን ህዬ፣ ምስል ፈሬዕ ዓዳት ወርያደት እብ መትፋሃም እግል ልግበእ መትፋቀዲ ትቀደመ። መሻርከት እብ ጀህቶም፣ እንቡት ለሀለ በራምጅ እግለ እብ ገበይ ጥልቅት ወእብ ብሕተ ለገብእ ለጸንሐ ወራታት ምህነት ፈን እግል ልትደቀብ፣ እብ ሕስር እንዴ ትጸበጠ እግል ለአተላሌ፣ ፈርያት ፈን ናይለ አቅሊም እግል አትሐሶሳይ ህዬ፣ ፈርዕ ዓዳት ወርያደት በራምጅ ወመናሰባት እግል ልነዝም ክምሰል ትፋነው፣ እብ ጀሀቶም ዱልያም እግሉ ክምሰል ህለው አከደው። ወጠንያይ መሕበር ሸባብ ወደረሰ ኤረትርያ እግል መደት ስዕ ወሬሕ ህግየ ዐረብ፣ ቴክኖሎጂ ኮምፒውተር ወተስጂል ክርን እብ ፍዕል ወሸሬሕ ለአድረሰዮም 52 አንሳት ለልትረከበ ዲቦም 125 ሸባባት አድሐራ። ማለ 15 ኦክቶበር ዲብ አስመረ ዲብለ ገብአት ዓደት መድሐራት ለተእሂል ክፋል ናይለ መቅደረት ሸባብ እግል ትጠወር ገብእ ለሀለ ጅህድ ክምሰልቱ፣ ደረሰ ህዬ እብ ሽቅል እግል ልጠውሩ ክምሰል ወጅቦም መመቅረሐትለ በርናምጅ ሸርሐው። ተእሂል ለነስአው እብ ጀህቶም እሊ ለመስል ትሩድ ወአህምየት ዐባይ ለቡ ድሩስ ሰበት ቱ፣ እግል ልተላሌ እግሎም ትፋነው። መስኡል መሕበር ሸባብ ወደረሰ ኤረትርያ አሰይድ ሳልሕ አሕመድዲን እትለ አስመዐየ ከሊመት መድብኢ፣ ደረሰ ራክባሙ ለህለው አምር ዲብ መናበረቶም ዶር ውቁል ክምሰልቡ እንደ ፈህመው፣ እብ ለሔሰ እግል ልጠውሩ ተሐሰበ። ዲብለ መናሰበት ደረሰ ለረክበው አምር ለልርኤ ጽበጥ ዕፌ ትቀደመ። ሓይሳም ወሓይሳት ሐቆለ መዐደይት እብ አክባር ካርጅ እግል አቅብለኩም ቱ። ጃፓን ወግብለት ኮርያ ናይ መንጠቀተን ኢመስኩበት ሕበር እግል ልጋብሃ ዲብ ፍንጌሀን ለሀላ እስትዕማር ለሐድገዩ እለን አከይ መቅሬሕ እንዴ አዝመያ ምኑ ዕላቃተን እግል ለአትሐሰወስያ አተፈቀያ። ክልኢተን ለድወል እትሊ ውፋቅ እሊ ለበጽሐያ ርኢስ ግብለት ኮርያ ሙን ጃይ ኢን ወርኢስ ውዘራእ ጃፓን ፋሚዮ ኪሺዴ ማሌ 15 ኦክቶበር እትላ ወደዉ መፋሀማት ተለፎን ቱ። ለሩአሳ ዲበ ጎማቶም፣ ቻይና ወቅብለት ኮርያ ዲብ ፍንጌሀን ለህሌት ምሽክለት ምስል እግል ልጋብሃ፣ ዕላቃተን እግል ለአስንያ ምስዳራት እኩድ እግል ልትነሳ፣ እት መፋሀማት ክምሰል በጽሐያ ወሳእል እዕላም ናይ ክልኢተን ለድወል ሐበረያ። እተ ሐልፈ ወሬሕ ሰብተምበር፣ ሕኩመት ግብለት ኮርያ ዲብ መደት እስትዕማር ጃፓን ዲብ ሐን ሸሪከት ሚትሹቢ ናይ ጃፓን ዲብ ሽቅል ቀስብ ፍሩራም ለዐለው ድየት እግል ልትደፈዕ ሐቆለ ሓለፈቱ ቀራር፣ ዕላቀት ናይ እለን ጽጉባት እቅትሳድ ላተን ድወል ሕምርግት ክምሰል ጸንሐት ናይ ቅሩብ መተቅብለት ለድዋራት ለሐብሮ። ለእግደ በዐል ሽርከት ክልኢተን ለድወል ላተ አሜሪካ፣ ቅብለት ኮርያ ትወድዩ ለህሌት ትሉሉይ ጀርበ ሚሳይላት እበ ኦሮት እንክር፣ ቻይና ዲበ መንጠቀት አሀምየተ እግል ተዓቤ ትነስኡ ለህሌት ከጥዋት ህዬ እበ ካሊእ እግል ትጋብህ፣ ዕላቀተን እግል ለአተርዳ ሊካሀ ዲብ ቀድም ጻንሐት ተ። ዲብ ሩስያ፣ እግል ሰለስ አምዕል ደርብ ሕድ፣ ዐደድ ሐማይም ወሞት እብ ኮቪድ 19 ዲብ ልትወቀል ልሄርር ክምሰል ሀላ ተአመረ። እብ አሳስ ተቃሪር ምነ ደውለት፣ እተ ሐልፈየ 24 ሳዐት ዝያድ 33,200 ሐማይም ሐዳይስ ዲብ ልትረከቦ፣ ዝያድ 1000 ለገብኦ ህዬ እብ ኮቪድ ክምሰል ሞተው እሙር ሀላ። ሕኩመት ሩስያ፣ ለእብ ዐደድ ብዞሕ ውሱካም ለህለው ሐማይም ምን ገብኦ ወማይታም መዋጥኒና ዲብ ዳፍዖትለ ገሽለት ለአርእዋ ለህለው ሀመሌ ለሰበበቱ ክምሰልታ ዲብ ተሐብር፣ እለ ሀመሌ ምስዳራት ትሩድ እግል ልትነሰእ እተ ለአትቀስብ ክምሰልታ ሕዝርት ህሌት። እሊ ዐደድ ሞት ምን ገብእ ወሐማይም ዝያድ 31 ምእታይት ምን ዕሙማይ ሸዐብ ሩስያ፣ ፍድኢት ታመት እተ ነስእ ዲቡ ለሀላ ወቅት ልትሰጀል ሰበት ሀላ፣ ፍድኢት በይና ለሕማም እግል ሀወኖት ወጋብሆት ካፍየት ክምሰል ኢኮን ለወድሕ ክምሰልቱ ሰብ መቅደረት ዓፍየት ለአተንብሆ። ዲብ ሩስያ ዕሙማይ ዐደድ ሐማይም ኮቪድ 19 8 ሚልዮን ባጽሕ ዲብ ሀላ፣ 222 አልፍ ህዬ ክምሰል ሞተው እቡ ተቃሪር ለአክድ። እብ ደረጀት እዲነ ህዬ እብ ዓመት ዐደድ ናይላ ሐማይም ሐድ 241 ሚልዮን፣ ዐደድ ለሞተው ህዬ ዲብ 5 ሚልዮን ውቁል ክምሰል ሀላ ልትአመር። ዲብ ቅብለታይ ክፋል ኬንያ ሱድፍት ለህሌት አልሐሽ፣ 2.4 ሚልዮን መዋጥኒን መትጸብረት ሻፍገት ራድኢት ዋድየቶም ክምሰል ህሌት ሮይተርስ ተቃሪር መነዘመት መጅልስ ቅራን እንደ ዘክረት ሐበረት። እብ ሰበብላ ሰፍራ ሐድ ሰር ሚልዮን ለገብአ አጀኒት ልሁሻም ክምሰል ህለው ለተቃሪር እብ ተውሳክ ለአክድ። እምበል እሊመ፣ እብለ ብቆት ጠቢዐት ለእግደ ዔማት ማይ ናይለ ድዋራት ዲብ የብስ ገይስ ክምሰል ሀላ፣ ሕዲነ ማይ ሲቶ ህዬ እብ ሰበቡ ሳድፍ ክምሰል ሀላ ተአመረ። እብ ደረጀት እዲነ ሐፋነት ሓለት ጀው ለሰበበቱ መሻክል ሰፍራ ዲብ ልትኬለም መጽእ ክምሰል ሀላ ለተቃሪር እብ ተውሳክ ለአክድ። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እግል እድገም እግልኩም። እድንያይት አምዕል ሕጻብ እደይ ዲብ መዲነት ባጽዕ ትዘከረት። ዲብ እዳረት ደዋዬሕ ሰረጀቃ 576 መዋጥን አራዲ ጤሰ ነስአው። እት አቅሊም ቅብለት በሐር ቀያሕ ዐወር እግል ዳፍዖት ምስዳራት ትሩድ ልትነሰእ ህላ። ጃፓን ወግብለት ኮርያ ዕላቀተን እግል ለአስንያ ከድመ ህለያ። ዲብ ዲብ ሩስያ እትለን ሰለስ አምዕል ዐደድ ሐማይም ወሞት ኮቪድ 19 ክምሰል ወሰከ ልትሐበር ሀላ። ዲብ ኬንያ 2.4 ሚልዮን መዋጥኒን ሻፍገት ራድኢት ልትጸበሮ ህለው። ከሓይሳም ወሓይሳት መተንስየትና እግል እለ ሳዐት ዱሉይ ለዐለ አክባር ዲብለ እንዴ አትመምኮ እሳረሕ ምንኩም። ምሴት ኬር ወበረከት ምስል ለተሌ በራምጃትና።